ନାଇଁ କାଁ? ଏ ବନି। ଆର୍ ସୁବାହୁ ଦ୍ୱାପର କଥା, ସୁବାହୁ ଦ୍ୱାପର କଥା। ଏଟା ସୁବାହୁ ଦ୍ୱାପର କଥା, ସୁଜନେ କର ହସତା। ଏଟା ତ ସୁବାହୁ ଦ୍ୱାପର କଥା। ଏ ଅନି, ଏ ସୁବାହୁ ଦ୍ୱାପର କଥା, ସୁବାହୁ ଦ୍ୱାପର କଥା। ସୁବାହୁ ଦ୍ୱାପର କଥା, ସୁଜନେ କର ହସତା, ସୁବାହୁ ଦ୍ୱାପର କଥା। ସୁବାହୁ ଦ୍ୱାପର କଥା, ସୁଜନେ କର ହସତା, ସୁବାହୁ ଦ୍ୱାପର କଥା। ମାମୁଁ ଗୋ, କାଁ ହେଇଛେ ଜାଣିଛ? ଯେ ସୁବାହୁ ଦ୍ୱାପର ଯୁଗରେ କୃଷ୍ଣ ଏବଂ ରାଧା କାଁ ହେଇଛେ ଜାଣିଛ? ଆର୍ ଦାମୋଦର ନାମେ ଜାଣ, ହେ କୃଷ୍ଣଙ୍କର ରୂପ ଶୁଣ ଗୋ ମାମୁଁ, କୃଷ୍ଣଙ୍କର ରୂପ ଶୁଣ। ଏ ଦାମୋଦର ନାମେ ଜାଣ। କୃଷ୍ଣଙ୍କର ରୂପ ଶୁଣ ଗୋ ମାମୁଁ, କୃଷ୍ଣଙ୍କର ରୂପ ଶୁଣ। ସେ ଦ୍ୱାପର ଯୁଗରେ ସେ ରାଧା ଦେବୀଙ୍କର ରୂପ। ସେହି ଦ୍ୱାପରରେ ଜାଣ ରାଧାଙ୍କର କେଉଁ ରୂପ। ମାମୁଁ ଗୋ, କାଣା ହେଇଛେ? ସେ ସୁବାହୁ ଦ୍ୱାପରରେ କୃଷ୍ଣ ଭଗବାନଙ୍କର ନାଁ ଥିଲା ଦାମୋଦର। ବା ଦାମୋଦର ରୂପରେ ସୁବାହୁ ଦ୍ୱାପର ଯୁଗରେ ରହିଥିଲେ, କିନ୍ତୁ ରାଧା ଦେବୀ କେନ୍ ରୂପରେ ଥିଲେ? ଆର୍ ମାମୁଁ ଗୋ, ଆର୍ ରାଇ ରୂପରେ, ରାଇ ରୂପେ ରାଧା ଦେବୀ। କହିଥିଲେ ସ୍ୱାମୀ ସ୍ତ୍ରୀ ଗୋ ମାମୁଁ, କହିଥିଲେ ସ୍ୱାମୀ ସ୍ତ୍ରୀ ରେ। ଆରେ ଏକ ଦିନେ ରାଇ ଦେଖ କହିଲେ ଏକ କଥା। ଏ ଏକ ଦିନେ ରାଇ ଯେ କହିଗଲେ ଏକ କଥା। ସୁଜନେ ଗୋ, ସୁଜନେ ଗୋ, ସୁଜନେ କର ଶ୍ରୋତା। ସୁବାହୁ ଦ୍ୱାପର ଯୁଗରେ ରାଧା ଦେବୀ ରାଇ ରୂପରେ ଏବଂ କୃଷ୍ଣ ଦାମୋଦର ରୂପରେ ସ୍ୱାମୀ ସ୍ତ୍ରୀ ଭାବରେ ଜୀବନ ଯାପନ କରୁଥିଲେ। ତ ଯେତେବେଳେ ତାଙ୍କର ଜୀବନ ଯାପନ ଶୈଳୀ ଚାଲିଛେ, ଆର୍ ଦିନେ ରାଇ କାଁ କରୁଛନ୍, ଦାମୋଦରକୁ କାଣା ବୋଲି କହୁଛନ୍, ପ୍ରଭୁ, ମତେ ପ୍ରତ୍ୟେକ କଥାକେ ଜଣେଇ ଦେଲ, ହେଲେ ଗୁଟେ କଥା କାଁ ହେଲା ଯେ କପଟ କଲ? କାଣା ସେ କଥାଟା? ଯେ ମାମୁଁ ଗୋ, ଯେ ଚୋରା ପ୍ରୀତି କେନ୍ତାଟା ଯେ ମୁଇଁ ତ ଜାନି ନାଇଁ ପାରଲି। ଚୋରା ପ୍ରୀତି କେନ୍ତାଟା ପ୍ରଭୁ, ମତେ ଟିକେ ଜଣେଇ ଦବ। ତ ଦାମୋଦର କହିଲେ କାଣା ସେ ସମୟରେ? ଦେଖ ରାଇ, ସ୍ୱାମୀ ସ୍ତ୍ରୀ ମଧ୍ୟରେ କେବେ ବି ଚୋରା ପ୍ରୀତି ନାଇଁ ହେଇପାରେ। ଯଦି ଚୋରା ପ୍ରୀତି ବାବଦରେ ଜାଣବାର ଅଛି ହେଲେ, ଯେତେବେଳେ ପୁରା ଦ୍ୱାପର ଯୁଗ ଆସବା, ସେ ଦ୍ୱାପର ଯୁଗରେ ତୁମେ କୃଷ୍ଣ ରୂପରେ, ମୁଇଁ କୃଷ୍ଣ ରୂପରେ ଏବଂ ତୁମେ ରାଇ ବିରୋଧିନୀ ଯେନ୍ଟା ହେଇଛ, ତୁମେ ରାଧା ରୂପରେ ଜନ୍ମ ନେବ ଏବଂ ତୁମର ମୋର ମାଇଁ ଭଣଜା ସମ୍ପର୍କ ରହିବ। ତାପରେ ଯାଇକରି ଚୋରା ପ୍ରୀତି ହେଇପାରବା। ସ୍ୱାମୀ ସ୍ତ୍ରୀ ଭିତରେ କେତେବେଳେ ବି ଚୋରା ପ୍ରୀତି ନାଇଁ ହେଇପାରେ ବୋଇଲେ। ତେଣୁ କରି ଆର୍ ରାଧା ଦେବୀ ରାଇ ପିଲେ। ଦାମୋଦର କୃଷ୍ଣ ଥିଲେ। ରାଧା ଦେବୀ ରାଇ ଥିଲେ, କୃଷ୍ଣ ଦାମୋଦର ଥିଲେ। ବ୍ରହ୍ମ ବୈବର୍ତ୍ତର କଥା, ବ୍ରହ୍ମ ବୈବର୍ତ୍ତର କଥା, ବ୍ରହ୍ମ ବୈବର୍ତ୍ତ କଥା ସୁଜନେ କର ସତା। ସୁବାହୁ, ସୁବାହୁ ଦ୍ୱାପର କଥା। ତ ସେ ଚୋରା ପ୍ରୀତିର ଲାଗି ବୋଲି ଦାମୋଦର ରାଇ ଦେବୀଙ୍କୁ କହିଲେ, ତୁମେ ରାଧା ରୂପରେ ଜନ୍ମ ନେବ ମର୍ତ୍ତ୍ୟମଣ୍ଡଳେ ଏବଂ ମୁଇଁ କୃଷ୍ଣ ରୂପରେ ଜନ୍ମ ନେବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ମାଇ ଭଣଜା ମାନ୍ୟ ହେବା। ଏବେ ତ ଆମର ସ୍ୱାମୀ ସ୍ତ୍ରୀ ସମ୍ପର୍କ ଅଛି, ତାପରେ ଯାଇକରି ଚୋରା ପ୍ରୀତି ହେଇପାରବା ବୋଲି। ତାପରେ ଦାମୋଦର କୃଷ୍ଣ ରୂପରେ ଏବଂ ରାଇ ରାଧା ରୂପରେ ଜନ୍ମ ନେଇକରି ଚୋରା ପ୍ରୀତି ବାବଦରେ ଜ୍ଞାନ। ବେଶ, ବେଶ। ମାମୁଁ ଗୋ, ଓ ମା। ଆର ଗୋଟେ କଥା କହିଥିଲେ କାଣା? କାଁ ବୋଲି? ମାମୁଁ ଗୋ, ଓ ଭାଞ୍ଜି। ଯେ ସୀତାଙ୍କୁ ରାବଣ ଚୋରେଇ ନେବାର ପୂର୍ବ କାରଣ କାଣା? ମାମୁଁ ଗୋ, କା କର୍ମା ପିଲା? ହଁ ଗୋ। ଯାହା ବି ତ ଜାନବାକେ ହେଲେ ଆଗେ ପଡବା। କିଛି ନାଇଁ ମା, ଏ ମା, ବ୍ରେକ୍ କେ ଦେଖ, ବ୍ରେକ୍ କେ ଦେଖ। କେନ୍ତା କାଁ? ହେଇଯିବୁ ନା ହେଲେ। ହଏ, ହଏ, ମାମୁଁ ଗୋ। ଶୁଣ, ଶୁଣ, ସୁଜ୍ଞଜନ, ଯାହା ପଚାରିଲେ ମତେ। କିଏ ରେ? ଏ ଶୁଣ, ଶୁଣ, ସୁଜ୍ଞଜନ, ଯାହା ପଚାରିଲେ ମତେ। ଗୁରୁଠାରୁ ଯେଉଁ ବିଦ୍ୟା ଶିଖିଛି କି ଚିନ୍ତେ। ମାମୁଁ ଗୋ, ଯେ କାଣା ହେଇଛେ, ଯେ ଯେତେବେଳେ ରାମଚନ୍ଦ୍ର ସୀତା ଦେବୀଙ୍କୁ ବିବାହ କରିକରି ଆଣିଲେ ଗୋ ପିଲା, ହଁ, ହଁ। ସେ ସମୟରେ ହେଇଛେ କାଣା? କାଣା ହେଇଛେ? ସୀତା ଦେବୀଙ୍କର ଶ୍ୱଶୁର ଯେ କି ଦଶରଥ ରାଜା କାଣା କହିଲେ? ମା, ଆଜି ମୁଇଁ ତୋର ହାତରେ ପହେଲା ହାତ ରନ୍ଧା ଖାଦ୍ୟକେ ମୁଇଁ ଭକ୍ଷଣ କରିବି। କିନ୍ତୁ କାଣା ହେଲା ଜାଣିଛ? ଆର୍ ସୀତା ଦେବୀ ନାସ୍ତି କଲେ। ନୈଷ୍ଠିକ ବ୍ରାହ୍ମଣ ନିଅ ବୋଲେ ଗୋ ମାମୁଁ, ବ୍ରାହ୍ମଣ ଆଣ ବଗିଲେ। ତ ଯେତେବେଳେ ଦଶରଥ ରାଜା ସୀତା ଦେବୀଙ୍କୁ କହିଛନ୍, ମା, ଆଜି ମୋର କୁଳବଧୂ ତୁଇ, ତୋର ହାତର ପହେଲା ହାତ ରନ୍ଧାକେ ମୁଇଁ ଭକ୍ଷଣ କରମି ବୋଇଲେ। କିନ୍ତୁ ସୀତା ଦେବୀ କାଣା କହିଲେ? ସୀତା ଦେବୀ ସେ ଜାଗାରେ ମନା କରିଦେଲେ, ନାଇଁ ବାପା, ମୁଇଁ ତମକେ କେତେବେଳେ ବି ମୋର ପହେଲା ହାତ ରନ୍ଧା ଖାଦ୍ୟ ଦେଇ ନାଇଁ ପାରେ। କେବଳ ଗୋଟେ ନୈଷ୍ଠିକ ବ୍ରାହ୍ମଣକେ ହିଁ ଦେଇ ପାରମି। ତେଣୁକରି କାଣା କଲେ ଜାଣିଛ? ଏ ସମୟରେ ସେ ଜାଗାକେ ନାରଦ ମହର୍ଷି ପହଞ୍ଚି ଯାଇଛନ୍। ତମେ ଯଦି ଗୋଟେ ନୈଷ୍ଠିକ ବ୍ରାହ୍ମଣକେ ଖାଇବାକେ ଦେବ, ତାହେଲେ କେନ୍ ଜାଗାରେ ନୈଷ୍ଠିକ ବ୍ରାହ୍ମଣ ଅଛେ ବୋଇଲେ। ଇ ସମୟରେ ଯେତେବେଳେ ନାରଦ ମହର୍ଷି ସେ ଜାଗାକେ ପହଞ୍ଚି ଯାଇଛେ, ଆର୍ ନାରଦ ଯେ କହିଗଲେ, ବ୍ରାହ୍ମଣ ଆଣିବି ବଇଲେ ଗୋ ମାମୁଁ, ବ୍ରାହ୍ମଣ ଆଣି ବଗିଲେ। ଏହି କଥା ଶୁଣି କରି ସନ୍ତୁଷ୍ଟ ହେଲା ସେ ମନ। ଏହି କଥା ଶୁଣି କରି ସନ୍ତୁଷ୍ଟ ହେଲା ଜାଣ। ସୁଜନେ, ସୁଜନେ ଦିନ। ତ ଯେତେବେଳେ ନାରଦ ମହର୍ଷି ଯାଇଛନ୍, କାହାକେ ଭେଟି ଦେଇଛନ୍? ନୈଷ୍ଠିକ ବ୍ରାହ୍ମଣକେ ରାବଣ ରୂପରେ ପାଇଛନ୍ ଏବଂ ରାବଣକୁ ଆନିଛନ୍। ରାବଣ ତ ପୂର୍ବ ଜନ୍ମରେ ଯେତେବେଳେ ଜୟ ବିଜୟ ଭାବରେ ଦୁଇ ଭାଇ ଥିଲେ, ସେହି ସମୟରେ ଲକ୍ଷ୍ମୀ ଦେବୀଙ୍କୁ ବା ସୀତା ଦେବୀଙ୍କୁ ଚିହ୍ନି ପାରିଛନ୍। ନାଇଁ କା? ଏବଂ ଯେତେବେଳେ ପହଞ୍ଚି ଆସିଛନ୍ ଗୋ ପିଲା, ରାବଣ କାଁ କରିଛନ୍ ଜାନିଛ? ଯେତେବେଳେ ସୀତା ଦେବୀ ରାବଣଙ୍କୁ ଯେତେବେଳେ ତାଙ୍କର ପ୍ରଣାମ ଜଣାବାର ଲାଗି ଯାଇଛନ୍, ରାବଣ ସେଇ ସମୟରେ ତାଙ୍କର ପୂର୍ବରୁ ହିଁ ପ୍ରଣାମ କରି ଦେଇଛନ୍। କାରଣ କାଣା ଯେ ତାଙ୍କର ପୂର୍ବ ଜନ୍ମରେ ସେ ଜଗୁଆଳି ଥିଲେ ଏବଂ ଚିହ୍ନି ପାରବା ଲାଗି ତାଙ୍କୁ ପ୍ରଣାମ କରିଦେଲେ ଗୋ ପିଲା। ତୋର ତାସା ବାଲାର ଜୀବନ ଧନ୍ୟ। କେନ୍ତା? 3 ଦିନ ନି ହେବାର ବିହା ସରିଛେ ଆର୍ ତାସା ବଜେଇ ଆଇଛେ। କେନ୍ତା କାଁ? 3 ଦିନ ନି ହେବାର ତାସା ବାଲା ବିହା ସରିଛେ ଆର୍ ତାସା ବଜେଇ ଆଇଛେ। ନେ ତ କେନ୍ତା କରି ବଞ୍ଚବେ ଗୋ ପିଲା? ମାମୁ ଗୋ, ତ କାଣା ହେଲା? ଆର୍ ଯେତେବେଳେ ଅନ୍ନ ଦେଲେ ସୀତାଙ୍କର ହସ୍ତକୁ ଦେଖିଲେ ଗୋ ମା, ସୀତା ହସ୍ତ ଦେଖିଦେଲେ। ତ ଯେତେବେଳେ ସୀତା ଦେବୀ ରାବଣଙ୍କୁ ତାଙ୍କର ଅନ୍ନ ପରସିବାକେ ଯାଉଛନ୍, ଇ ସମୟରେ ରାବଣ କାଁ କରିଛନ୍ ଜାନିଛ ଗୋ ପିଲା? ତାଙ୍କର ହସ୍ତରେଖାକେ ଦେଖି ଦେଇଛନ୍ ଯେ ଯେନ୍ ହସ୍ତରେଖାକେ ସୀତାଙ୍କୁ ବନ୍ଧ୍ୟା ଦୋଷ ଲାଗିଥିଲା। ତେଣୁ କରି କାଣା କହିଲେ? ଏ ଆଣି ତ ସୀତା ଦେବୀଙ୍କୁ କହିଲେ ରାବଣ ମହର୍ଷି, ମା, ତୁମର ଏଡେ ବଡ ଗୁଟେ ଦୋଷଟେ ଅଛେ। ଆରେ ଏଇ ଦୋଷକେ ଯେନ୍ତା କରି ବି ହଟାବାକେ ପଡବା। ତୁମେ ଦିନେ ମୋର ଘରକେ କୁଣିଆ ଯିବ ଗୋ ମା ବୋଲିକିରି କହିଲେ। କାହାକୁ? ସୀତା ଦେବୀଙ୍କୁ। ମାମୁଁ ଗୋ। ତେଣୁକରି ସୀତା କାଣା ବୋଇଲେ ଜାଣିଛ? ଆର୍ ଯେଉଁ ପରିବେଶେ ଅଛ, ଏହି ପରିବେଶ ନେବ ଗୋ ବାପା, ଏହି ପରିବେଶ ନେବ। ଏହି କଥା ଶୁଣି ସବୁ ଅସ୍ତୁ କହିଦେଲେ ପୁଣ। ଏହି କଥା ଶୁଣି ସବୁ ଅସ୍ତୁ କହିଦେଲେ ପୁଣ। ସୁଜନେ, ସୁଜନେ ଦିନ ମନା। ତ ସୀତା ଦେବୀ କହିଲେ କାଣା, ତୁମର ଘରକେ ଯଦି ମତେ କୁଣିଆ ନେବ, ତାହେଲେ ଆଜିକା ଯେନ୍ ଯୋଗୀ ବେଶ ଧରିକିରି ଆସିଛ, ଏନ୍ତା ବେଶରେ ଦିନେ ଯଦି ଆସବ, ତାହେଲେ ମୁଇଁ ତୁମର ସାଙ୍ଗେ ଯିମି ବୋଇଲେ। ତେଣୁ କରି ରାବଣ ଅଶୋକ ବାଟିକାରେ ସୀତା ଦେବୀଙ୍କୁ ରଖିଥିଲେ ଗୋ। କେବଳ ସୀତା ଦେବୀଙ୍କ ବନ୍ଧ୍ୟା ଦୋଷକୁ ହଟାବା ଲାଗି। ଇଏ ହଉଛେ ବାଲ୍ମୀକି ରାମାୟଣର କଥା ଗୋ ପିଲା। ହେଲା ତ ପିଲା, ଆର୍ ତମେ କେତେ ନାଁ ଗାଁ ପଚରୁଥିସ ଯିଏ, ନାଇଁ କାଁ? ଯେ ମାମୁଁ ଗୋ, ମୋର ନାଁ ଗାଁ ଆର୍ କାଣା କହେମି ପିଲା, ହେତ୍କିରେ ତ ଜାଣୁଥିବ, ମୋର ପୂର୍ବର କଥା ମାନେ କହି ଦଉଛେ ତମକେ। ଇଏ, ଆମେ ଘରକେ ଯିମା, ମାମୁଁ ଘରକେ କହ ତ ଲୋ ବନି। ଜୀବନ। ବାପରେ, ଇ ବିଚରା ବିହା ନି ସରି କରି ଇଟା ଆଇଛେ, 3 ଦିନ ହେଲାନ ଆର୍ ଇ ତାସା ବଜେସେ ଯେ କିଛି ନି ହେବା। ଆଗୋ ଆମେ ବହ ବୁଆ ସେ ଲଗିଲେ ଠିକ୍ ଭଲ୍ ଲାଗ୍ବା। ଯିବାଟା ଯିବ ମୁନାନି ସେ। ତୋର ବହକେ କହ ଯେ ମତେ ତେତେଲ ଆମୁଲ ଟିକେ ଦେବେ ଯେ ଚାଟୁଥିମି ଆର୍ ଯିବ। କାଁ ହେଲା? ଏ, ବହୁତ ତେତେଲ ଆମୁଲ ପରେ ଦିଅର ଚାଟୁଥିବେ। ଆମେ କାଁ କରମୁ ତେତେଲ ଆମୁଲ ଗୋ ପିଲା? ମାମୁଁ ଗୋ।